በስመ አብ ወወልድ ወመንፈስ ቅዱስ አሐዱ አምላክ። ራእዩ ለዮሐንስ ምዕራፍ 21። ወእምዝ ርኢኩ ሰማየ ሐዲሰ ወምድረ ሐዳሰ፣ እስመ ሰሰለ ሰማይ ቀዳማዊ ወምድርኒ ቀዳሚት፣ ወባሕርኒ ተስዕረት እንከ። ወለሀገርኒ ቅድስት ሐዳስ ኢየሩሳሌም ርኢክዋ ወረደት እምሰማይ እምኀበ እግዚአብሔር፣ ወድሉት ይእቲ ከመ መርዓት ሥርጉት ለምታ። ወሰማዕኩ ቃለ ዐቢየ እምሰማይ ዘይብል ናሁ ቅድሳቱ ለእግዚአብሔር ምስለ እጓለ እመሕያው ኀደረት ምስሌሆሙ፣ እሙንቱሂ ይከውንዎ ሕዝቦ ወውእቱኒ ይከውኖሙ አምላኮሙ፣ ወይሄሉ እግዚአብሔር ምስሌሆሙ ወያሴስል አንብዐ እምአዕይንቲሆሙ፣ ወአልቦ እንከ ሞት ወኢላህ ወኢገዐር ወኢሕማም አልቦ እንከ፣ እስመ ኀለፈ ዘቀዳሚ ሥርዓት። ወናሁ ተሐደሰ ኵሉ። ወይቤ ዘይነብር ዲበ መንበሩ ናሁ እገብር ኵሎ ሐዲሰ። ወይቤለኒ ጸሐፍ እስመ ዝንቱ ቃል እሙን ዘበጽድቅ ይከውን። አነ ውእቱ አልፋ ወአነ ቀዳማዊ ወአነ ደኃራዊ። ወአንሰ ለዘጸምአ እሁቦ ይስተይ እምነቅዐ ማየ ሕይወት በከንቱ። ወዘሰ ሞአ ይወርሶ ለዝንቱ ወእከውኖ ሎቱ አምላከ ወውእቱኒ ይከውነኒ ወልደ። ወእለሰ ይፈርህዎ እንከ ኢየአምኑ ወያጌምኑ ሥጋሆሙ ወይቀትሉ ወይዜምዉ ወይገብሩ ሥራየ ወያመልኩ አማልክተ ወኵሎ ሐሰተ ይከውን ምንዳቤሆሙ ገሃነም ዘእሳት ወተይ፣ ወዝንቱ ውእቱ ዳግም ሞት። ወመጽአ አሐዱ እምነ እልክቱ ሰብዐቱ መላእክት እለ ይጸውሩ ሰብዐተ ጽዋዓተ እለ ምሉኣን ሰብዐተ መቅሠፍታተ ደኃርያተ። ወተናገረ ምስሌየ ወይቤለኒ ነዓ አርኢከሃ ለመርዓት ለብእሲተ በግዑ። ወወሰደኒ መንፈስ ውስተ ደብር ዐባይ ወነዋኅ ወአርአየኒሃ ለሀገር ቅድስት ኢየሩሳሌም እንተ ትወርድ እምሰማይ እምኀበ እግዚአብሔር፣ ወስብሐተ እግዚአብሔር ላዕሌሃ። ወከዋክብቲሃኒ ይመስሉ ከመ ዕንቍ ክቡር ወጽዕዱት ይእቲ ከመ ባሕርይ ወዐባይ አረፋቲሃ ወነዋኅ ጥቅማ። ወባቲ 12 አናቅጽ ወውስተ አናቅጺሃ 12 መላእክት ወጽሑፋን አስማት ዘ12 ሕዝበ እስራኤል። ወውስተ አናቅጽ ጽባሐውያን ሠለስቱ ወውስተ አናቅጽ ዐረባውያን ሠለስቱ ወውስተ አናቅጽ ሰሜናውያን ሠለስቱ ወውስተ አናቅጽ ደቡባውያን ሠለስቱ። ወ12 መሠረታቲሃ ለአረፍተ ሀገራ ወጽሑፍ ውስቴቶን አስማተ 12 ሐዋርያተ በግዑ። ወዝክቱ ዘይትናገር ምስሌየ ይጸውር ኅለተ ወርቅ በዘቦቱ ይሜጥና ለይእቲ ሀገር ወለአናቅጺሃ ወለአረፋቲሃ። ይእቲ ሀገር በአምጣነ ኑኃ ወግድማ ወመጠና ለይእቲ ሀገር በውእቱ ኅለት። ወኮነ አምጣኒሃ 1200 ኑኃ ወግድማ ወቆማኒ ዕሩይ። ወእምዝ መጠነ አረፋቲሃ 144 በእመተ ሰብእ ዘውእቱ አሐዱ በእመተ መልአክ ወውስተ ርእሰ አረፍታ ለይእቲ ሀገር በዕንቈ ኢያሰጲድ ወበያክንት ወበመረግድ። ወትመስል ሀገራ ከመ ዘበወርቅ ንጹሕ ግብረታ ወመሠረተ አረፍተ ሀገራ ከመ ማኅው ጸዓዳ ሥርጉት በኵሉ ዕንቍ ክቡር። ወቀዳሚት መሠረት በኢያሰጲድ ወካልእት በሰንፔር፣ በሰንፔርም ይላሉ በሰያፍ፣ ወሣልስት በኬልቄዶን ወራብዕት በዘመረግድ ወኃምስት በሰርዶንክስ ወሳድስት በሰርድዮን ወሳብዕት በክርስቲሎቤ ወሳምንት በቢረሌ ወታስዕት በወራውሬ ወ10 በክርስጵራስስ በእንተ 11 በያክንት ወእንተ 12 በአሜቴስጢኖስ ወዴድያቲሃኒ 12 በ12 ባሕርይ ወለለ አሐቲ ዴዴ አሐቲ ባሕርይ። ወጽግወ ሀገራ ከመ ወርቅ ንጹሕ ወያጸድል እንተ ውስጣ ከመ ማኅው። ወኢርኢኩ ጽርሐ እንተ ከማሃ እስመ እግዚአብሔር ዘኵሎ ይመልክ ውእቱ ጽርሓ ወበግዑ። ወሀገራሰ ኢትፈቅድ ፀሐየ ወኢወርኀ ከመ ያብርሁ ላቲ እስመ ብርሃነ እግዚአብሔር ያበርህ ላቲ ወማኅቶታ ውእቱ በግዑ። ወየሐውሩ አሕዛብ በብርሃነ ዚአሃ ወነገሥተ ምድርኒ ያመጽኡ ክብሮሙ ውስቴታ። ወኢይትዐጸዉ አናቅጺሃ መዓልተ ወሌሊተ እስመ አልባቲ ሌሊት። ወአሕዛብኒ ያመጽኡ ክብሮሙ ወስብሐቲሆሙ ውስቴታ። ወኢይበውእ ውስቴታ ኵሉ ዘርኩስ ወዘይገብር ግማኔ ወሐሰተ ወዘኢኮነ ጽሑፈ ውስተ መጽሐፈ ሕይወት ዘበግዑ።